መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ለእግል ዮም ድሉይ ለህለ አክባር አዜ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ውዛረት ዓፍየት እግል መራቀበት ሕማም ቲቢ ትከድም ክምሰል ህሌት ሐበረት። እት ምዴርየት አፍዐበት ለሸቀ ሽርም ዶር ሰኒ ቀድም ህላ። ዲብ ዐሰብ ጀዚረት ፋጥማ ዎሮት ዐቢ ሖት ማይ ትረከበ። ሩስያ ዲብ ለትፈናተ አህዳፍ ዩክሬን ህጁማት ሚሳይል ወዴት። መስር ወዮናን ፍንገ ትርክ ወሊብያ ለትበጽሐት እትፋቅየት ቃወመየ። ዲብ ናይጄርያ እበ ሳደፈት ብቆት ተርቅ ጀልበት 76 ነፈር ሞተው። አዜ ምነ አርእስ አክባር ተፋሲል ለአክባር። ውዛረት ዓፍየት እግል መራቀበት ሕማም ቲቢ ትከድም ክምሰል ህሌት ሐበረት። እግል ለገንሕ ተፋሲል ምን ዐሸ ዑስማን። መራቀበት ሕማም ቲቢ ለአከስስ ሀደፍ ዐማር ዳይመት እግል ልትሐቀቅ ወራታት ትሩድ ልሰርገል ክምሰል ሀላ ውዛረት ዓፍየት አትአመረት። እተ ውዛረት መስኡለት ውሕደት መራቀበት ሕማም ቲቢ ወአብረስ ሲስተር ህይወት ንጉሴ እግል ኤሪና ዲብ ሀበተ ሐብሬ፣ ምን ሰነት 2017 እስክ ሰነት 2021 ቅያስ ሐዮት ቲቢ 92 ምእታይት ክምሰል በጽሐት፣ ዲብ መአሰሳት ዓፍየት ለኢመጸው ሐማይምመ እግል ልትረከቦ ጅሁድ ትሩድ ለአትሐዜ ክምሰል ሀላ ሸርሐት። ምን ነፈር ዲብ ነፈር እብ ህጣሸት፣ ስዕለት፣ ትንፋስ ወምን አፍ ወአንፍ እበ ፈግር ጠላለት ላልዐደ ሕማም ቲቢ 80 ምእታይት ሸነብእ ወ20 ምእታይት ህዬ ኩሉ ገሮብ ላልአዳሜዕ ክምሰልቱ ለሐበረት ሲስተር ህይወት፣ ለኢተአምረው አግደ አስባብ እግል ልትአምሮ ዲብ ወቀሎት ፈሀም ወመዳፍዐት ለረከዘ በራምጃት ገብእ ክምሰል ጸንሐ አፍሀመት። ከም ክፋል ናይ እሊ ዲብ ኩለ አቃሊም ዐድና እብ ደረጀት ደክተረት ለሸቁ 30 ሰብ መቅደረት ዓፍየት፣ ምን ዮም 19 እስክ 23 ሰብተምበር ሰነት 2022 ምን ካርጅ እበ መጸው ሰብ መቅደረት ናይለ ለአደርሶ ተእሂል ክምሰል ትነዘመ እንዴ ሐበረት፣ ለከስበው ተእሂል ዲብ አርድየት እግል ልሽቀው እቡ ወሐማይም ምን ቅሩብ እግል ልሳሩ መስኢት ክምሰል ገብእ ዲቦም አብርሀት። ሲስተር ህይወት እንዴ አትሌት ዲብ ስስ አቃሊም ዐድና አምር አሳሲ ለበን 600 ወካይል ዓፍየት ደገጊት ክም ሀለያ ወዶረን ቀሊል ክምሰል ኢኮን እንዴ ሸርሐት፣ አሻይር ናይለ ሕማም እቡ ለአሸዕረ መዋጥን አጊድ ዲብ መአሰሰት ዓፍየት እንዴ ጌሰ ሓለቱ እግል ልድሌ፣ ለሕማም ሐቆ ጸንሐ ዲብ ህዬ እብ ሰብ መቅደረት ለአትቀረረ እግሉ ደዋ እንዴ ኢለአትካርም እግል ልንሰእ አትፋቀደት። ውዛረት ዓፍየት እግል አድምዖት ወሰርገለ በራምጅ ከህላት ሕማም ቲቢ ለአጣወረው ሐማይም ለልትራዐው እተ እስብዳልየት፣ ምን ሰነት 2011 ዲብ መርሐኖ ምዴርየት ጋለ ነፍሒ ክምሰል አዳሌት ወዲብ ሽቁል ክምሰል ህሌት ልትአመር። እት ምዴርየት አፍዐበት እዳረት ደዋይሕ ምህዳፍ ወገብገብ ለሸቀ ክልኤ ሽርም ዲብ አድመኖት ማይ ሲቶ አዳም ወንዋይ ዶር ሰኒ ቀድም ህለ። ለቀደም ክልኤ ሰነት ዲብ ውዛረት ሐርስ ለሸቀ፣ እብ ውዛረት ሐርስ ለሸቀ 9 ሚልዮን ናቅፋ ለፈግረ እሉ አሽረም፣ እትለ ሰነት እበ ዐለት ከረም ቅዝር እስክ ለመጽእ ሒን ዝላም እግል ሲቶ አዳም ወንዋይ ማይ ካፊ ጻብጥ ክም ሀለ ተአመረ። ቀደም መትሸቃይ ለአሽራም ማይ እግል ልውረዶ እስክ 4 ሰዓት ገይሶ ክምሰል ዐለው ለሸርሐው ስካን ገብገብ፣ አዜ ዲብ ዐዶም እግል ርሖም ወንዋዮም ለገብእ ሽርም ክምሰል ዳለ እሎም ወመርሀዮ ክምሰል ረክበው ሸርሐው። በዐል መቅደረት ሕፍዝ ማይ ወትርበት መሀንድስ ክፍላይ ረዘኔ ዲበ ሀበየ ሐብሬ፣ ሽርም አህዳፍ ምህዳፍ 120 እልፍ ምትር ሙክዓብ፣ ሽርም ገብገብ ህዬ 80 እልፍ ምትር ሙክዓብ ማይ እግል ልጽበጥ ክምሰል ቀድር እንዴ ሐበረ፣ መርግ እግል ኢልትመላእ ሸዐብ እብ ኬዋ እግል ልካርሩ ትፋነ። ለክልኤ እዳራት ደዋይሕ እምበለ ነብሮ እተን ዲብ ሒን ሐጋይ ለመጽእወን ሐድ 15 ስካን በ። እት እስብዳልየት መርጅዕየት ከረን ለዳላ መውዓለ አጀኒት እግል እማት ሸቀለ መርሀዮ ገብአ እግለን። እት ሐረት እስብዳልየት መርጅዕየት ከረን ለዳላ መውዓለ አጀኒት እግል እማት ሸቀለ ናይለ እስብዳልየት መርሀዮ ገብአ። ዲብ ዮም 7 ኦክቶበር ዲባ ገብአት ዐዳት፣ ሜዲካል ዳይሬክተር እስብዳልየት መርጀዕየት ከረን ዶክተር ያፌት ሀይለ ሚካኤል እተ ቀደመዩ ተውዴሕ፣ ዲብ እስብዳልየት ከረን ለህሌት 441 መቅደረት አዳም ለሐድ 66 ምእታይት አንሳት ክምሰልተን እንደ ሸርሐ፣ ሰነት ድራሰት ለኢተመው አጀኒት ዲብ ቤተን እንደ ሐድገያ፣ እግል ልሽቀያ ቀድራ ክምሰል ኢዐለያ፣ ለዱሊት ህሌት አካን ህዬ ለተቀልል ክምሰል ተ ሐበረ። መስኡል ፈርዕ ውዛረት ዓፍየት አቅሊም ዐንሰበ ዶክተር ከሰተ ብርሃን ሰለሙን እብ ጀህቱ፣ አንሳት ሸቀለ ዲብ ደሐን አጀኒተን ወሰርገል ሽቅለን ለበን ዶር ቀሊል ክምሰል ኢኮን እንደ ሐበረ፣ እዳረት ለእስብዳልየት ለነስአተ ምስዳር ሐመደ። ለእማት እብ ጀህተን ለዳሌት አካን አጀኒተን ምን ቅሩብ ዲብ ታብዓ፣ አመ ሽቅለን እግል ሊደያ ክምሰል ሰድየን እንደ ሐበረ፣ እማት አጀኒት ሸቀለ ለሳድፈን ተሐድያት እግል ልቅለል፣ መአሰሳት ብዕድመ ክእነ ለትመስል መባደረት እግል ልንሰአ ትፋነየ። ሙዲር ዓም ቅስም ክዳማት እጅትማዕየት አቅሊም ዐንሰበ አሰይድ ተስፋጽዮን ግርማይ እተ ቀደመያ ከሊመት፣ ካቲማ መጽንሒ አጀኒት አህምየቱ ቀላል ሰበት ኢኮን፣ ዲብ ኩሉ መአሰሳት ሕኩማት እግል ለህሌ ክምሰል ወጅብ አብርሀ። እት ምዴርየት መንደፈረ፣ ዲብ አህምየት አስበቆት ናይ ሰውረት ወሙጅተማዕ ሰዋልፍ ዲብ ደረሰ ወሸባብ ለረከዘ ሰምናር ምን ዮም 1 እስክ 6 ኦክቶበር ገብአ። እተ ሐድ 5000 ደረሳይ ወመዳርስ ምግባይት ወካልኣይት ደረጀት ለሻርከው እቱ ሰሚናር፣ ተእሪክ መትነዛም ኤረትርዪን ሸባባት እብ ዓመት፣ መሕበር ወጠን ሸባብ ወደረሰ ኤረትርየ ህዬ እብ ፍንቲት፣ ሸባብ ወወጠን፣ ቀደም ሕርየት ወሐቆ ሕርየት ለሳደፈ ዐደዋት እግል ልትሐለፍ ገብእ ለጸንሐ ጅህድ፣ እተ ክምሰልሁመ ዶር ሰዋልፍ ሙጅተማዕ ወጀብሀት ሸዕብየት ዲብ ረበዮት ጅል ፋዝዕ ወስቡል ለከስስ ተውዴሕ ፋይሕ ተህየበ። መስኡል መሕበር ወጠን ሸባብ ወደረሰ ሻብ ግርማይ ገብሩ፣ ዲባ ተሐለፈ መራሕል ስዱድ ዶር ምህም ወሜርሓይ ቀድም ለጸንሐ ወለህለ ሸባብ ስቡል ወፋዝዕ ክምቱ እንደ ሐበረ፣ ደማነት አምን ወዐቦት ሙጅተማዕመ ህቱ ሰበት ቱ፣ ፈሀም ሲያሰት ሸባብ እግል ልትወቀል እበ ትወቀለት ደረጀት ክምሰል ልትከደም አብርሀ። ሸባብ እብ ኩሉ መጃላት እብ ዋጅብ እንደ ትበነው ዐዶም ለጠልቡ እግል ለአትምሞ ሕበር ከዲም ምህም ክምሰልቱ እንደ ሐበረ ህዬ፣ እትሊ ለለበጽሕ በራምጃት ተእሂል ምህናት እበ ለትወቀለት ክምሰል ለአተላለ ወደሐ። እለ መስል ሰምናር ዲብ ክለን ምዴርያት አቅሊም ግብለት ክምሰል ገብእ ለረከብነ ሐብሬ አትአመረት። ምን ዐሰብ 16 ኪሎ ሜትር ዲበ ህሌት ጀዚረት ፋጡመ፣ 11 ምትር ሪም ወ5 ምትር ስምጥ ለቡ ሖት ዲብ ዮም 8 ኦክቶበር ሐቆ ድህር ማይት ትረከበ። ሰበብ ናይላ ዛህረት አስክ እለ ምንመ ኢተአከደ፣ ዐሳታት ዐባይ ምስል መራክብ እንደ ትዳገሸው ለጀረ ክምሰልቱ ለሸርሐ ፈርዕ ውዛረት ርዝቅ ዐሳ አቅሊም ግብለት በሐር ቀያሕ፣ ለሖት ለትረከበ እቱ ባካት ምነ መራክብ ዐባይ እብ ብዝሔ ለልትረከበ እቡ እድንያይ ኸጥ ሰበት ሀለ፣ ለሰበብ መዳጋሽ ምስል መራክብ እግል ልግበእ ክምሰል ቀድር ሐበረ። ቀደም እለመ ዲብ ካሩም ጀዚረት ፋጡመ ወርስታርትመ ወባካት ሳሊና እብ ክእነ ለመስል ለሞተ ሖት ርኩብ ክምሰል ዐለ ልትአመር። ስካን አርበዕ እዳረት ደዋይሕ ምዴርየት ማይ ዓይኒ እብ ዝላም ወውሒዝ ኻርብ ለዐለ ኸጥ ምን ማይ ዓይኒ ዲብ ሽብህ መዲነት ኳዕቲት ለተአተ ገበይ እብ ኬዋ ለአሰኑ ህለው። መስኡል ውሕደት ዐማር እቅትሳድ ለምዴርየት አሰይድ ሰመረ ፍስሃዬ እግል ኤሪና እተ ሀበየ ሐብሬ፣ ለሸቅል ምን አድብር ለደነ እመን እንደ ወርከው ለአጣፍሕዉ ክም ህለው እንደ ሐበረ፣ እብ ዛይደት መሻረከት ሸዐብ መሻረከት ልሰርገል ክምሰል ሀላ ሸርሐ። ሙሽተረከት እብ ጀህቶም፣ ለገበይ ዲብ አምዕላይ ወራታቶም ለባታ መንፈዐት እንደ ዘክረው፣ እታ ሸፍገ ወክድ እግል ለአስንወ ከድሞ ክምሰል ህለው አፍሀመው። ሓይሳም ሙተቅብለትና አክባር ቀበት ዐድ ዲብል እንደ አትመምና፣ አዜ ለእቱ ንትዐዴ አክባር ካርጅ ቱ። ሩስያ ዮም 10 ኦክቶበር ዲብ ለትፈናተ አህዳፍ ዩክሬን ህጁማት ሚሳይል ክምሰል ወዴት አትአመረት። ርኢስ ቭላድሚር ፑቲን መዲነት ኪየቭ ዲብ ብእተን መዳይን ዩክሬን ለገብአ ህጁም ሚሳይል በሊስላ ዩክሬን ዲብ ክብሪ አቅሊም ቅርም ለወዴቱ ህጁም ክምሰልቱ ሐበረ። ብንየት ተሕትየት እትሳላት ወጣቀት እተ ክምሰልሁመ መራክዝ ዐስከሪ ዩክሬን አግደ ህድፍ ናይ እል ህጁም ክምሰል ዐለ ርኢስ ፑቲን ሸርሐ። እበ ህጁም ዲብ አዳም ወማል ከሳር ክምሰል ጀሬት ተቃሪር ለሐብር ህላ። ሩስያ ዲብ ብንየት ተሕትየት ወብዕድ መአሰሳት ለገብእ ህጁማት እብ ዕጹፋት እግል ትብለስ እቱ ክምሰልተ ርኢስ ፑቲን ሻርሕ ህላ። ሕኩመት ሩስያ እትለን ሰለስ አምዕል ዲብ አግደ ክብሪ አቅሊም ቅርብ ለጀረ መትፈጃር ዩክሬን ክምሰል ወዴቱ እንደ ሐበረ፣ ዐውል እግል ትድፋዕ እቱ ክምሰልቱ ተሐዝር ጸንሐት። እሊ ተጠውራት ሐዲስ ሐርብ ዩክሬን ለእኬት ገበይ እግል ለአጽብጡ ክምሰል ቀድር መሐልሊን ዐስከርየት ለሐብረው። መስር ወዩናን ፍንጌ ትርክ ወሊብያ ለትበጽሐት እትፋቅየት ተዕዲን ጋዝ ትቃወመያ። ትርክ ወሊብያ ለዲብ ግንራሪብ ሊብያ ተዕዲን ፕትሮል ወጋዝ እግል ልግባእ ለትከምክም እትፋቅየት ዲበ ሐልፈ ሳምን ዲብ መዲነት ጥራብልስ ፈርመያተ። ለእትፋቅየት እግል አምን መንጠቀት ዲብ ብቆት ለትካሬ ክምሰልተ ለሸርሐ ምስር ወዮናን ዲብ ፍዕል እግል ኢትውዓል ትላከያ። ትርክ ወሊብያ ዲብ ሰነት 2019መ ዲብ ሲያሰት ሊብያ ሐፊር ፕትሮል ወጋዝ እግል ልግበእ እተ ለቀድር እትፋቅያት ክምሰል ፈርመያ ተቃሪር ዲብ ሸርሕ፣ ለእትፋቅያት ምን ምስር ወዮናን መቃመት ክምሰል ሳደፈተ ለፍህም። ትርክ ዲብ ምፍጋር ጸሓይ ምግባይ በሐር ተዕዲን ጋዝ ወፕትሮል እግል ልግበእ ለተቀድር ክሰት ረአስማል ትወዴ ክምሰል ህሌት ዲብ ልትአመር፣ ዮናን ለክሰት ረአስማል ትትቃወም ክምሰል ጸንሐት ልትሀደግ። እብ ሰበት ለክሰት ረአስማል ፍንጌ ክለ ለደውለት ለጸንሐት ኢመፍሀመት ዲብ ትትኬለም መጽእ ክምሰል ህሌት ተቃሪር ለፍህም። ምን ናይ ዮም አክባርና ናይ አክር ከበር ናይጄርያ። እትለን ሰለስ አምዕል ዲብ ናይጄርያ እበ ሳደፈት ብቆት ተርቅ ጀልበት ምን ልውሕዶ 76 ነፈር ክምሰል ሞተው ዔማታት አክባር ሸርሐያ። ሰበብለ ብቆት እግል ልትአመር ተሕቂቅ ገብእ ምንመ ህለ፣ ለጀልበት ምን ቅያስ ወለዐል ጽዕነት ሰበት ዐለት ክምሰል ጀሬት ዲበ ልትሀደግ። ዲብ ዓይላት አረይ ልእከት ሐዘን ለነድአ ርኢስ ናይጄርያ መሕሙድ ቡሃሪ፣ ለቀድየት እብ ሸፋግ ተሕቂቅ እግል ልግበእ እተ አዋምር ሕሉፍ ህለ። ዲብ ማይ ናይጄርያ ብቆት ተርቅ ጀላብ ሰልፍ ክምሰል ኢኮን ተቃሪር ዲብ ለአፍህም፣ እብ ሰበብ እሊ ብዝሓም አንፋር ክምሰል ፈነው ለአፍህም። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ውዛረት ዓፍየት እግል መራቀበት ሕማም ቲቢ ትከድም ክምሰል ህሌት ሸርሐ።